ଯଜ୍ଞର ଆୟୋଜନ କରିବାକୁ ଯାଉଛନ୍ତି ହୋ ଶୁଣ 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 ଆମ ମହାରାଜାଙ୍କର ଆଜ୍ଞା ଅଛି ଏ ଲଙ୍କାପୁରରେ ଯେତେ ସବୁ ସୈନ୍ୟମାନେ ଅଛନ୍ତି ଏ ନିଜ ନିଜର ଅସ୍ତ୍ର ଶସ୍ତ୍ର ଧରି ଯଜ୍ଞ ସ୍ଥାନରେ ପଦାର୍ପଣ କରିବ ହୋ ଶୁଣ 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 ए सुना सर्वनगरवासी वचन मोर हो सुना सर्वनगरवासी तेनुरा देउची मुही राजा आज्ञा रे हो सुना सर्वनगरवासी केड़े सकतिया अंड्रेटिलो मां बारीक्षा तो मरण होनी बारीक्षा लई चमेली लई पन्नी की धर के तू कुआ रही अरे बारीक्षा हाड़ी बारीक्षा टोका बारीक्षा बुढ़ा बारीक्षा चंदा बारीक्षा पेंदा बारीक्षा तू बारीक्षा इनु कोन टेंटुरा दउथलो नाई नाई कोन टेंटुरा दउथलो आलो चमेली मेनु टेंटुरा देउथिली कि या म महाराजा गोटे विराट बड़ यज्ञ आयोजन करबा को जाउछंती अच्छा ये तेनु करी ये लोकापुर रे जते सब वीर माने अछंती निज निजर अस्त्र शस्त्र धरि कि जाबु यज्ञ स्थान रे पदार्पण करिवे पेले तू रांडी कुआरे अरे बारीक्षा मु सेई यज्ञ स्थल जगिबा को मरिगला बारीक्षा मरिगला
আলো চামেলি বলো। তুই চকিয়া স্থান যাবি চকিয়া যাবি কমে যাবি রে নাই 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 এ চামেলি জানিনু ইয়ে হোমনিয়া উঠু ইয়ে মাকড় দল আসবে শাড়ি কি এমিতি গেপা গেপিবে চড়া চাপি কি তো পেচ বাহারি পড়িব মରଣ হমি তোকে যা এ চামেলি বলো। তো হাত ধরুছি তো গোড় ধরুছি জানালো মরিଯିବୁ রানী মরিଯିବୁ আরে বুঢ়া গঞ্জর মধুয়া চার এড়ে ডরুয়া রে মলে মরিবি জগি মুজিবি দেহ মুনিয়া রে মরণ হতে পারি মাকড় দଳ মোহর ঘର ଭାଙ୍ଗିଲେ କିଆ ରେ ଯାହା ଭାଙ୍ଗିଲେ ଦୟା ନ କଲେ ଛେଙ୍ଗିଲେ ନିଆ ରେ ସମରେ ଗଲେ ସମସ୍ତେ ମଲେ ଡରିବା କିଆ ରେ ଜାତି ପାଇକି ପାତିବା ଛାତି ନିଅଳ ସୁଆରେ চামেলি মোর বাহুলি লাগে তানিয়ালো যুদ্ধে যান্তু সবে মরন্তু তোর চিন্তা গিয়ালো তু তো অছু মু তো অছি তুবু দুনিয়ালো তুমর রানী মুতর রাজা হইবে চুয়ালো ଏଇଠି ତାହେଲେ ତମେ କହୁଛ ମୁଁ ସେଇ ଯଜ୍ଞସ୍ଥଳ ଜଗିବାକୁ ଯିବିନି না জমা নুহে ଆଚ୍ଛା ଶଳା ହେ ମାଙ୍କଡ଼ ଗୁଡ଼ା ଯେମିତି ବଳମୁଖା ହେଇକି ଆସିବ ଶଳା ତାଙ୍କୁ କିଏ ରୋକି ପାରିବ ମଲା ଏ ଯଜ୍ଞ ଭାଙ୍ଗିବାଟା ସୁନିଶ୍ଚିତ ଏ ଚାମେଲି ଓଲା ତେଣୁକରି ମୋ କଥା ମାନେ ସେ ଯଜ୍ଞ ସ୍ଥାନ ଜଗିବାକୁ ଯାଆନି ଯିବିନି ତାହେଲେ ନାହିଁ ଆଉ ଏ ଅଧର୍ମୀ ରାଜାର ପରାକ୍ରମ ହେଲେ ଇଏ ଲଙ୍କାପୁରରେ ଧର୍ମର ପ୍ରତିଷ୍ଠା ହେବ ଆଉ ଦେଖିବୁଲ ଚାମେଲି ଆମେ କେତେ ଖୁସିରେ ରହିବା ସତରେ କରିବା ଆଉ ଏଇ ଯୋଉ ରାବଣ ମଲା ବିଭୀଷଣ ରାଜା ହେବେ ଆଉ ଲଙ୍କାପୁରରେ ତ ଆଉ ବୀର ନାହାନ୍ତି ନାଇଁ ବା ଏ ବୀର ହେଲେ ଗୋଟେ ଯୋଡ଼େ କ'ଣ ଥିବେ ସାରୁ କୁଆ ଏ ନବ ସାରୁ ଏ ଧେଡ଼ିଆ ଫାଡ଼ିଆ ହାଡ଼ିଆ ଶଳା ଏଇ ଗୋଟିକ ସବୁ ଦିଅ ଗଣି 80 ଖଣ୍ଡିଆ ଅଛନ୍ତି ଜାଣିଲୁ କି ଆଉ ବିଭୀଷଣ ରାଜା ହେଲେ କେହି ତ ବୀର ନାହାନ୍ତି ମୁଁ ହେଉଛି ଏକୁଟିଆ ବୀର ଆଉ ସେଇଠୁ ମୁଁ ତ ହେବି ମହାମନ୍ତ୍ରୀ ଆଉ ମୁଁ ଆଉ ତୁ ପରା ମୋ ମନ୍ତ୍ରୀ ସାନ୍ତାଣୀ ତମେ ସତ କହୁଛ ଆଉ କଣ ଆଚ୍ଛା ମୁଁ ମନ୍ତ୍ରୀ ସାନ୍ତାଣୀ ହେଲେ ତମେ ମତେ କ'ଣ ଦବ କଣ ଦେବି ଅନା ଜାଣିନୁ କଣଟି ଜାଣିଲୁ ବା ତତେ ଖାଲି ସୁନାର ପତି ପକେଇବି ତମେ ଆଲୋ ସୁନା ଆଇଲେ ତୁ ପିନ୍ଧିବୁ ତମେ ମୋର ସୁନା କୋଉଠିକି ଦବ କହିଲ କୋଉଠିକି ଦେବି ଅନା ତୋ କାନକୁ ସୁନା ନାକକୁ ସୁନା ପାଟିକୁ ସୁନା ବେକକୁ ସୁନା ପେଟକୁ ସୁନା ନା ବାବା ନାଇଁ ହଉ ଚାମେଲି ମୁଁ କଣ କହୁଥିଲି କି ଯଦି ଖରାପ ନ ଭାବୁ ତାହେଲେ ଗୋଟେ କଥାଟେ କୁହନ୍ତି ମଲା ତମେ ରାଜା ହବ ତମ କଥାକୁ ମୁଁ ଖରାପ ଆଉ ମୁଁ କଣ କହୁଥିଲି କି କ'ଣ କହୁଥିଲି ଇଆଡ଼କୁ ଆସୁନୁ କହୁନ ମୁଁ କଣ କହୁଥିଲି କି କହୁନ ଚାଲୁନ ଆମେ ଟିକେ ପ୍ରେମର ସେ ଟିକେ ମାଜି ହେଇଯିବା ତାହେଲେ ତମେ ଯଦି କହୁଛ ଚାଲ ଚାଲ ଏଇଟାକୁ ଥୋଇଦେ ଘଷି ହେଇଯିବ ଦେ ଯିବା ମାଜି ହବା ମାଜି ହେଇଯିବା ଚାଲ ବଜେଇଲା ମାଜି जमिला आम प्रेम भारी जमिला
ଥିଲା